ବରଗଡ଼ରେ ଆମର ଗାନ୍ଧୀ ଛକରେ ଏଇଟା ଅଛୁଁ, ଶନି ମନ୍ଦିର ପାଖେ ଦେଖିପାରୁଥିବେ। ଆଉ ଏବେ ଟି ତାରମାନେ ରିସେଣ୍ଟଲି ତାରମାନେ ମାର୍କେଟ ଚାଲିଛେ ଭାଇରାଲ ସିଙ୍ଗର ଯେନ୍ଟା କି ଦୃଷ୍ଟିହୀନ କଳାକାର ଗୋଲକ ଦାଦା। ଦେଖିପାରୁଥିବେ, ବହୁତ ଦର୍ଶକମାନେ ପୁରା ଆଶ୍ଚର୍ଯ୍ୟ ହେଇଯାଇଛନ୍ ଆଉ ବହୁତ ଭଲ ଲାଗୁଛେ ପୁରା। ତ ଆମେ ଏବେ ଦେଖମା। ହେଲା। ହଁ। Thank you, ବହୁତ ବହୁତ ଧନ୍ୟବାଦ। ଆଜି ଯେନ୍ଟା କି ସମ୍ବଲପୁର ମୋର୍ ଜିତେନ୍ଦ୍ର ଦାଦା ଗାଇଥିଲେ ରଙ୍ଗବତୀ, ସେଇ ସୁରରେ ମୁଇଁ ଭଗବାନ ଜଗନ୍ନାଥକେ ନେଇକରି ବାନ୍ଧିଛେଁ, ଆର୍ ଭଲ୍ ଲାଗ୍ବା ମୋର୍ ଆଶା। ଏ ଚକା ଆଖି, ଓ ଚକା ଆଖି, ଏ ଚକା ଆଖି, ଚକା ଆଖି, ସବୁରି ସାକ୍ଷୀ, ଇ ମନ ମୋର ଗଲା ଲାଖି। One, two, one, two, three, four. ଲା, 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 ଚକା ଆଖି, ଚକା ଆଖି, ଚକା ଆଖି, ଚକା ଆଖି। ଏ ଜନମେ ନାରୀ ହେଲି ଭକତ, ଜଗନ୍ନାଥ, ଜଗନ୍ନାଥ, ଜଗନ୍ନାଥ। ଆହା! ଏ ଜନମେ ନାରୀ ହେଲି ଭକତ, ଜଗନ୍ନାଥ, ଜଗନ୍ନାଥ, ଜଗନ୍ନାଥ। ଦିଅ ବାର ଦର୍ଶନ, ଦିଅ ବାର ଦର୍ଶନ, ଦିଅ ବାର ଦର୍ଶନ, ଚକା ନୟନ, ଜୀବର ଜୀବନ, ତୁମେ ମୋର କଳା ରତନ। ଚକା ନୟନ, ଜୀବର ଜୀବନ, ତୁମେ ମୋର ଗଲା ରତନ। ବଡ଼ ଦେଉରେ ତୁମେ ବସିଅଛ, ବଡ଼ ଦେଉରେ ତୁମେ ବସିଅଛ, ଚାରିଆଡ଼େ ମାନେ ରହିଛନ୍ ସାଜି। ଚକା ଆଖି, ଚକା ଆଖି, ଚକା ଆଖି, ଓ ଚକା ଆଖି, ଓ ଚକା ଆଖି, ଓ ଚକା ଆଖି, ଚକା ଆଖି, ଚକା ଆଖି, ସବୁରି ସାକ୍ଷୀ, ମନ ମୋର ଗଲା ଲାଖି। ଚକା ଆଖି, ଚକା ଆଖି, ସବୁରି ସାକ୍ଷୀ, ମନ ମୋର ଗଲା। ରିଅଲ୍ ପଦେ ନାଇଁ ଗେଲ ଯେ। ରିଅଲ୍ଟା। ରିଅଲ୍ଟା ବୋଲେ ଗେଲ ନା? ହଁ, କହ, କହ। ଚାଲ। ଚାଲ ନ। ହେ ରଙ୍ଗବତୀ ରେ ରଙ୍ଗବତୀ, ହେ ରଙ୍ଗବତୀ ରେ ରଙ୍ଗବତୀ, ଏ ରଙ୍ଗବତୀ, ରଙ୍ଗବତୀ କନକ ଲତା, ଅଛି ପଦେ କହନ କଥା। ରଙ୍ଗବତୀ, ରଙ୍ଗବତୀ କନକ ଲତା, ଅଛି ପଦେ କହନ କଥା। ଲାଜେ ଲାଜେ ଗୋ ଲାଜେ ଲାଜେ, ଓଇ ଗୋ ଲାଜେ ଲାଜେ ଗୋ ଲାଜେ ଲାଜେ, ଏ ଲାଜେ ଲାଜେ ନଇଁ ଯାଉଛେ ମଥା ଗୋ, ନାଇଁ କର, ନାଇଁ କର ଅଠା। ଏ ସପନ ରଜା ସପନ, ସପନ ରଜା ସପନ, ରାଣୀ ସାଙ୍ଗେ ସୁଖା ମାରି ହେଲା। ରଙ୍ଗବତୀ ଚକା ଆଖି। ଚକା ଆଖି, ଚକା ଆଖି। ରଙ୍ଗବତୀ। ବରଗଡ଼ରେ ଅଛୁ, ଦେଖିପାରୁଥିବେ। ଆଉ ସମସ୍ତଙ୍କୁ ପୁରା ମନ୍କେ ଘିନି ଦେଇଛେ ପୁରା ବହୁତ ଲୋକକେ। ଆଉ ଆମର ରଞ୍ଜନ କୁମାର ୟୁଟ୍ୟୁବ୍ ଚ୍ୟାନେଲ୍କେ ଏନ୍ତା ଦେଖୁଥାଉନ୍, ପୁରା ଫୁଲ୍ ଭିଡ଼ିଓ ମାନେ ନେଇକରି ଆସ୍ମୁ, ଅଲଗା ଅଲଗା ସଙ୍ଗ୍ ମାନେ ବି ବହୁତ ଭଲ୍ ଲାଗ୍ବା। ଆପଣମାନେ ଆମର ସାଙ୍ଗେ ଏନ୍ତା ଜୁଡ଼ି ରହୁନ୍। ତ ବହୁତ ଖୁସ୍ ଲାଗୁଛେ, ବରଗଡ଼ରେ ଏଇଟା ଅଛୁ। ବରଗଡ଼ ପୁରା, ବରଗଡ଼ କାଣା ପଶ୍ଚିମ ଓଡ଼ିଶାକେ ଏବେ ହଲଚଲ ମଚଉଛେ ପୁରା। କୁଲଫି ରାନୀ ମାରମା।